ທັກທາຍສະບາຍດີ ແລະ ສະຫວັດດີເພື່ອນໆທຸກຄົນເດີເນາະ. ມື້ນີ້ທາງຕູ້ຄຳປັນສຸກກໍມີເລື່ອງລາວດີໆເນາະ ຫຼືວ່າເປັນເລື່ອງລາວທີ່ມີປະໂຫຍດເລີຍທີດຽວ ພີ່ນ້ອງເອີຍເນາະ. ຕູ້ຄຳຈະມາເລົ່າໃຫ້ຟັງ ພີ່ນ້ອງເອີຍເນາະ. ຄືຕູ້ຄຳຈະບອກວ່າ ຕົວອ່ອນຈັກກະຈັ່ນກັບ ວ່ານຈັກກະຈັ່ນເນີ້ຍ ພີ່ນ້ອງ ມັນຈະແຕກຕ່າງກັນຢ່າງສິ້ນເຊີງເລີຍໃດເນາະ. ຂໍ້ມູນທີ່ເຮົາໄດ້ມາເນີ້ຍ ກະມີຢູ່ຈິງເນາະ ແລະ ຜູ້ເຖົ້າຜູ້ແກ່ເພິ່ນກະຮູ້ວ່າມີແທ້. ມາ ດຽວອ່ານໃຫ້ຟັງ. ນີ້ເຮົາໄດ້ຂໍ້ມູນມາເນາະ ໃຊ່ເນາະ. ແມ່ນ ຄືຢາກບອກວ່າ ຈັກກະຈັ່ນເນາະ ຈັກກະຈັ່ນ ແລະ ວ່ານຈັກກະຈັ່ນເນີ້ຍ ຈະມີຄວາມແຕກຕ່າງກັນຢ່າງສິ້ນເຊີງເລີຍເນາະ. ຈັກກະຈັ່ນ ຈັກກະຈັ່ນຄືຊາກຈັກກະຈັ່ນທີ່ຕາຍຈາກການຕິດເຊື້ອລາ ຊຶ່ງມີສານພິດທຳລາຍລະບົບປະສາດເນາະ, ຫ້າມນຳມາຮັບປະທານເດັດຂາດ ເພາະອັນຕະລາຍເຖິງຊີວິດໄດ້. ນີ້ຄືວ່ານເນາະ ພີ່ນ້ອງ, ວ່ານຈັກກະຈັ່ນ. ໃຊ່ໆ ຕູ້ຄຳຈະໃຫ້ເບິ່ງຮູບເນາະ. ນີ້ໆໆ ພີ່ນ້ອງ ນີ້ ນີ້ຄືວ່ານຈັກກະຈັ່ນນະ. ແບບນີ້ແຫຼະເພິ່ນກິນກັນເນາະ. ວ່ານຈັກກະຈັ່ນ ຊຶ່ງມີໝູ່ຄູ່ ຫຼືວ່າອ້າຍຮັກເນີ້ຍ ເພິ່ນ ກັບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຈະຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ເອົາ ພີ່ນ້ອງ ທັກທາຍສະບາຍດີກັນມື້ນີ້ເນາະ ຫຼືວ່າມາພໍ້ຕູ້ຄຳມື້ນີ້ ກໍຄືເກົ່າຄືເດີມເນາະ ເລື່ອງທີ່ຕູ້ຄຳໄດ້ນຳລົງໄປຫັ້ນໃນຄລິບໜຶ່ງ ພີ່ນ້ອງເອີຍເນາະ. ແຕ່ວ່າຄລິບນັ້ນທີ່ຕູ້ຄຳລົງໄປນະ ຕູ້ຄຳລົບອອກເນາະ ເນື່ອງຈາກວ່າມັນຕິດເຫຼືອງໜ້ອຍໜຶ່ງ ພີ່ນ້ອງເອີຍເນາະ. ຕູ້ຄຳກໍຢ້ານຊ່ອງມີບັນຫາ ຕູ້ຄຳກໍເລີຍອອກ ແຕ່ບໍ່ຮູ້ວ່າມັນຕິດເຫຼືອງຕົວໃດເນາະ. ຕູ້ຄຳກໍບໍ່ຮູ້ ພີ່ນ້ອງເອີຍເນາະ. ເລື່ອງລາວທີ່ອ້າຍໜຶ່ງ ຫຼືວ່າ ລປພ ເນາະ ອ້າຍໜຶ່ງນີ້ໃນນາມສົມມຸດເນາະ ໃນນາມສົມມຸດຂຶ້ນມາຊື່ ຊື່ວ່າເພິ່ນຊື່ໜຶ່ງກໍແລ້ວກັນເນາະ ພີ່ນ້ອງເນາະ. ທີ່ວ່າເພິ່ນໄດ້ເຮັດງານເປັນ ລປພ ຄ່ອຍຄ່ຳລົງແລງແຫຼະ ພາກັນນັ່ງຊຸມແຊວ ກິນເຫຼົ້າກິນເບຍ ປົກກະຕິທຳມະດາ ພີ່ນ້ອງເອີຍເນາະ. ແຕ່ທີ່ມັນບໍ່ທຳມະດາຄື ຫຼັງຈາກນັ້ນຄືເຂົ້າຫ້ອງ ICU ພີ່ນ້ອງເອີຍເນາະ. ເປັນອີ່ຫຍັງເຖິງຂະໜາດນັ້ນ? ທຸກຄົນທີ່ຕູ້ຄຳລົງໄປເນາະ ແຕ່ກໍເບິ່ງບໍ່ຫຼາຍດອກ ພີ່ນ້ອງເອີຍເນາະ ປະມານ 600 ກວ່າ. ແຕ່ວ່າມື້ນີ້ຕູ້ຄຳກໍໄດ້ຄຳຕອບຈາກ FC ທີ່ເພິ່ນຄອມເມັນມາເລັກໆນ້ອຍໆ ພີ່ນ້ອງເອີຍເນາະ ວ່າມັນຄືອີ່ຫຍັງ ພີ່ນ້ອງເອີຍເນາະ. ແລະ ຫຼາຍຄົນກໍຍັງສົງໄສ ພີ່ນ້ອງເອີຍ ສົງໄສວ່າມັນເປັນແມງອີ່ຫຍັງເນາະ ເຖິງທຳໃຫ້ຄົນເຖິງຂັ້ນເຂົ້າຫ້ອງ ICU ພີ່ນ້ອງເອີຍເນາະ. ໝູ່ອີກຄົນໜຶ່ງເຖິງຂັ້ນໃຫ້ອາຫານທາງອີ່ຫຍັງ ທາງທໍ່ ທາງເຈາະນີ້ໄດ໋ ພີ່ນ້ອງເອີຍເນາະ. ຄິດເບິ່ງອະ ເຈົ້າວ່າຫຍັງຕູ້ຄຳ? ອ້າວ ສະບາຍດີບໍ່ໄຊເນາະ. ອ້າວ ພໍດີເລີຍ FC ຕູ້ຄຳ ມານັ່ງຄຸຍກັນ ເຮົາກໍນັ່ງຄຸຍກັນເນາະ. ໂອ້ຍ ພີ່ນ້ອງ ບັນຍາກາດກຸງເທບ ຂ້ອຍນຳເລື່ອງນີ້ລົງຄລິບ ຫຼືວ່າລົງຊ່ອງ ທີ່ວ່າກິນລູກ ຫຼືວ່າຕົວອ່ອນຈັກກະຈັ່ນແຫຼະ ເຂົ້າຫ້ອງ ICU ຫັ້ນນະ. ກໍຖືວ່າຝາກເຕືອນສະຕິ ເຕືອນ ເປັນອຸທາຫອນເນາະ. ແມ່ນ ຄືຄລິບທີ່ຕູ້ຄຳລົງໄປນະ ມັນຕິດເຫຼືອງໜ້ອຍໜຶ່ງເດ້ ຕູ້ຄຳເລີຍລົບອອກ ເພາະວ່າຢ້ານມັນມີບັນຫານຳຊ່ອງຫັ້ນນະ. ຂ້ອຍກໍເບິ່ງຢູ່ໜ້ອຍໜຶ່ງ. ນັ້ນແຫຼະ ພີ່ນ້ອງເອີຍເນາະ. ແລ້ວບາດນີ້ ຫຼັງຈາກທີ່ຕູ້ຄຳລົງໄປຫັ້ນ ພີ່ນ້ອງ ກໍມີ FC ມາຄອມເມັນຢູ່ເດ້ ຂະໜາດພວກເຮົາເອງຍັງບໍ່ຢາກຈະເຊື່ອເນາະ. ແມ່ນ ເພາະວ່າເຈົ້າກໍເຫັນແລ້ວວ່າໂຕຈັກກະຈັ່ນ ເຫັນ ຂ້ອຍວ່າບໍ່ແມ່ນ ຈັກຈັ່ນ. ເຈົ້າວ່າເປັນຫຍັງ? ຂ້ອຍກໍຍັງບໍ່ຮູ້ຄືກັນ ຖ້າໂຕແມງຈັກຈັ່ນນີ້ເນາະ ມັນຊິບໍ່ມີໄອ້ ມີເຂົາ ຍາວ ມີເຂົາ ຄ້າຍໆເຂົາແຫຼະ. ອັນນີ້ມີເຂົາເນາະ. ຖ້າໂຕຈັກຈັ່ນມັນຊິຫົວປຸ້ມໆ ໂຕຫົວສັ້ນໆ ຄ້າຍໆແມງວັນຂຽວໃຫຍ່. ຕີນມັນຊິເກາະຈັ່ງຊີ້ເນາະ. ແມ່ນ ຕີນມັນຊິເກາະຢູ່ກັນຊີ້ ແຕ່ນີ້ມັນຍົກຂຶ້ນຫົວສູງ. ໄຟເປີດແລ້ວບໍ່? ເປີດແລ້ວ. FC ກໍຄືຊິເຫັນເນາະ ທີ່ຕູ້ຄຳໄດ້ເອົາຂຶ້ນພາບໃຫ້ເບິ່ງວ່າໜ້າຕາມັນເປັນແນວໃດເນາະ. ແລະເຈົ້າເຄີຍກິນບໍ່ ຕົວອ່ອນແບບນີ້? ບໍ່ ຂ້ອຍຫາກໍເຄີຍເຫັນຕູ້ຄຳ ແຕ່ວ່າເຮົາຍັງບໍ່ເຄີຍກິນເນາະ. ຈັກກະຈັ່ນນີ້ ຍາມໃດມັນອອກ? ເດືອນຫຍັງ? ເດືອນຫ້າ. ເດືອນຫ້າ ຈັກກະຈັ່ນຮ້ອງ. ເຄີຍໄປຕິດຈັກກະຈັ່ນຢູ່ບໍ່? ເຄີຍ. ແລະຈັກກະຈັ່ນນີ້ ກ່ອນມັນຊິມາເປັນຈັກກະຈັ່ນນີ້ ມັນຢູ່ດິນບໍ່? ແມ່ນ ມັນຊິຢູ່ດິນ ຮູນ້ອຍໆ ຕົງລົງໄປເລີຍ ບໍ່ຄົດບໍ່ລ້ຽວ. ນີ້ແຫຼະພີ່ນ້ອງເອີຍ ຕອນຢູ່ໃນດິນອາດຊິເປັນຕົວອ່ອນເນາະ. ແມ່ນ. ເພິ່ນເລີຍໄປຂຸດກິນ. ນີ້ຄືວ່າໄປຂຸດໃນໂພນ. ໃນໂພນ ໝ່ອງທີ່ທຳງານ ແລະເຮົາກະໄດ້ຂໍ້ມູນມາເພີ່ມເຕີມເນາະ ເຮົາກໍຍັງບໍ່ໄດ້ໄປຢ້ຽມເພິ່ນເນາະ. ແມ່ນ. ໄວ້ພຸ້ນແຫຼະ ວ່າງໆ ຫຼືວ່າເພິ່ນໃຫ້ຢ້ຽມ ເພິ່ນເປີດໃຫ້ຢ້ຽມຈັ່ງໄປ. ດຽວນີ້ເພິ່ນກໍຍັງບໍ່ໄດ້ເປີດເນາະ. ແຕ່ວ່າຂໍ້ມູນທີ່ໄດ້ມານີ້ ໂພນຕົງທີ່ເພິ່ນໄປຂຸດນະ ມັນເປັນຮ່ອງນ້ຳ ຮ່ອງນ້ຳ ຊຶ່ງຮ່ອງນ້ຳອັນນັ້ນນະ ຈັກມັນໄຫຼມາແຕ່ໃສ ຈັກເຂົາເທສານເຄມີ ລ້າງສານເຄມີລົງຫັ້ນບໍ່ ເຮົາກໍບໍ່ຮູ້ ເນາະ ເຮົາບໍ່ຮູ້ ເຮົາບໍ່ເຫັນ. ອັນນີ້ຄືຍາດຕິພີ່ນ້ອງໄດ້ໄປເບິ່ງໝ່ອງທີ່ເພິ່ນຂຸດຂຶ້ນມາກິນຫັ້ນເນາະ ກັບໄປເບິ່ງເຫດການຫັ້ນແຫຼະ ຊຶ່ງມັນໄຫຼແຮງອີ່ຫຼີເດ້ພີ່ນ້ອງ. ແລ່ນຕົງຂຶ້ນປາສາດເລີຍ. ພິການໄດ້ເລີຍ. ໝູ່ລາວນະຄົນໜຶ່ງນະ ໃຫ້ອາຫານທາງທໍ່ ທາງສາຍຢາງ ມືຫງິກມືງໍຈັ່ງຊີ້ເນາະ. ຈັ່ງຊີ້ພີ່ນ້ອງ ເອົ້າ. ມັນກ່ຽວກັບເສັ້ນ ຫຼືວ່າປະສາດ ຫຼືວ່າເສັ້ນເລືອດ. ທຳລາຍແບບຈຸດສຳຄັນເລີຍເນາະ. ແມ່ນ. ນີ້ແຫຼະພີ່ນ້ອງ ແລະ ຄຸນໝໍເພິ່ນຍັງຫາສາເຫດທີ່ເກີດຂຶ້ນເນາະ ແຕ່ວ່າເປັນຫຍັງຄືເຖິງໄດ້ນອນຫ້ອງ ICU ເລີຍເນາະ ຄືຕອນເພິ່ນນຳສົ່ງໂຮງບານນີ້ ຕອນນັ້ນຄືຍັງບໍ່ມີຍາດເດ້ເນາະ ຍັງບໍ່ຮູ້ ຍັງບໍ່ຮູ້ ເພິ່ນກໍເລີຍບໍ່ຮູ້ຊິເຮັດຈັ່ງໃດ ຄຸນໝໍກໍໄດ້ ຊິ ສົມມຸດວ່າຖ້າຜ່າຕັດເນາະ ຍົກຕົວຢ່າງ ຖ້າຜ່າຕັດມັນກໍຕ້ອງ ມີຄົນເຊັນ ມີຄົນເຊັນ ແລະ ປຶກສາ ແມ່ນ ຜູ້ປົກຄອງ ຫຼືວ່າຍາດຕິພີ່ນ້ອງເນາະ ນັ້ນແຫຼະພີ່ນ້ອງເອີຍ. ປ້ອງກັນໄວ້. ມັນເລີຍທຳໃຫ້ລ່າຊ້າໃນການປົວ ການຮັກສາ ກໍເລີຍໂຄມ່າແບບນັ້ນ. ແມ່ນ ອອກມາກໍຍັງ 50-50 ບໍ່ ວ່າຊິເປັນຄືເກົ່າບໍ່ ວ່າຊິເຕັມ 100 ຄືເກົ່າບໍ່. ເພາະວ່າມັນເໝືອນແບບເສັ້ນນະເນາະ ເສັ້ນແບບຄືເຮົາລົ້ມບໍ່ຖືກຈັງຫວະນີ້ນະພີ່ນ້ອງເນາະ. ເຈົ້າຄິດວ່າມັນເປັນເພາະແມງອັນນີ້ອີ່ຫຼີບໍ່? ຈັ່ງວ່າ ເພາະວ່າ ມັນກໍ 50-50 ລ່າສຸດ ເພາະວ່າເພິ່ນວ່າກິນແຕ່ທາງອື່ນມາກ່ອນ. ກິນແນວອື່ນມາແລ້ວກິນເບຍນຳເນາະ. ອາດຈະເປັນພິດຄືທຸລຽນກັບເປັບຊີກັບນ້ຳໂຄກບໍ່ ພີ່ນ້ອງເອີຍເນາະ. ອາດຊິມີສ່ວນໃນຕູ້ຄຳເອີຍ. ບ້ານເຮົາໄດ໋ ຢູ່ລາວເຮົານີ້ ຕຸສິດແຊມາໃຫ້ເບິ່ງພີ່ນ້ອງ ໃຫ້ເຕືອນທຸກຄົນວ່າລະວັງກິນທຸລຽນແລ້ວໄປກິນນ້ຳເປັບຊີ ຊັອກ. ເນາະ. ແມ່ນພີ່ນ້ອງ ແມ່ນ. ໂອ້ ອັນນີ້ກໍແບບດຽວກັນຫຼືບໍ່ ເຮົາບໍ່ຮູ້ເນາະ. ຫຼັງຈາກທີ່ຕູ້ຄຳລົງຄລິບນັ້ນໄປນະ ມີ FC ມາຄອມເມັນພີ່ນ້ອງ ດຽວຂ້ອຍຈະອ່ານໃຫ້ຟັງ ກໍຖືວ່າເປັນຄວາມຮູ້ອີກຢ່າງໜຶ່ງເນາະ. ແມ່ນ. ດຽວຂ້ອຍຊິໃຫ້ບ່າວໄຊອ່ານພີ່ນ້ອງ ນີ້ ອ່ານ ຈະອ່ານຢູ່. ຕົວນີ້ເຂົາຖືວ່າເປັນສິ່ງສັກສິດ ພີ່ນ້ອງ ນິຍົມເອົາມາບູຊາເດີຕູ້ຄຳ ຈັກກະຈັ່ນເລໄລ. ຈັກກະຈັ່ນເລໄລ. ໄປຂຸດມາບູຊາບໍ່ວະ ແຕ່ບໍ່ໃຫ້ກິນເນາະ. ແຕ່ເຮົາມາບູຊາ ເຮົາບໍ່ກິນເນາະ. ອີກຄົນໜຶ່ງ. ຕົວຈັກກະຈັ່ນເຂົາຢູ່ໃນດິນຄະ. ຕົວໃດຕູ້ຄຳ? ນັ້ນແຫຼະ ມັນກຳລັງທຳມັນກະດຸມນີ້ ຂອງດີຈ້າ ນະພີ່ນ້ອງ. ເນຍ ເພິ່ນຄອມເມັນມາສອງຄົນສາມຄົນນີ້ແຫຼະ ເພິ່ນວ່າຂອງດີ ອີກຄົນໜຶ່ງກໍ ອັນນີ້ກໍຖືວ່າສິ່ງສັກສິດ. ເບິ່ງນະ ຂ້ອຍກໍຢາກຮູ້. ອີກຄົນໜຶ່ງກໍວ່າຕົວຈັກກະຈັນ. ຈັກກະຈັນເລໄລມັນເປັນຈັ່ງໃດ? ເຈົ້າຄິດວ່າຈັ່ງໃດເນາະພີ່ນ້ອງ? ມີ FC ຂອງຕູ້ຄຳວ່າເປັນສິ່ງສັກສິດເນາະ ຈັກກະຈັນເລໄລພີ່ນ້ອງເອີຍ ກິນບໍ່ໄດ້ແມ່ນບໍ່? ສ່ວນຄອມເມັນບອກກິນບໍ່ໄດ້ແມ່ນບໍ່? ອັນນີ້ເພິ່ນນຳມາທອດ ທອດກອບແລ້ວກໍແກ້ມເບຍ ພີ່ນ້ອງເອີຍເນາະ. ແຕ່ໄດ້ຍິນເພິ່ນເວົ້າວ່າ ຄືວ່າກິນຫຼາຍຄົນຢູ່ເດ້ຄັບ. ແຕ່ວ່າ ເປັນແຄ່ສອງຄົນ. ເປັນສອງຄົນ ຖືກວາງຢາບໍ່ເນາະ. ຈັກກະຈັນເລໄລແບບນີ້ ມັນຊິເປັນຂອງສັກສິດ. ໂອ້ ເງິນຕໍ່ເງິນ ນີ້ ເຮົາເສີດກັນເບິ່ງໃນກູເກີນເນາະ. ແບບນີ້ເລີຍ. ແບບນີ້ແຫຼະ ຈັກກະຈັນເລໄລ. 290 ຈັກກະຈັນເລໄລ ລາຄາເປັນຄູ່. ໂອ້ ພີ່ນ້ອງ ແມ່ນ. ນີ້ ເຮົາເສີດກັນເບິ່ງແລ້ວ ເປັນຂອງດີການຄ້າຂາຍຈັກ. ຈັ່ງວ່າເດີຕູ້ຄຳ ຈັກມື້ໄປຫາເບິ່ງບໍ່? ໄປຢ້ຽມລາວເນາະ. ໄປຢ້ຽມລາວ ໄປເບິ່ງພີ່ນ້ອງ. ໄປເບິ່ງແຫຼະ ຖ້າມັນແມ່ນຄວາມ FC ກໍຊິເອົາມາບູຊາເບິ່ງນະ ເພື່ອການງານຄ້າຂາຍປັງໆ ເນາະ. ການງານດີ ນີ້ພີ່ນ້ອງ ມີອີ່ຫຼີໄດ໋ ເປັນເຂົາໄປຊີ້ເນາະນະ. ແມ່ນ ແມ່ນນີ້ແຫຼະ. ນີ້ພີ່ນ້ອງ ເຮົາ ສິ່ງທີ່ FC ຄອມເມັນມາເນີ້ຍ ມັນມີອີ່ຫຼີພີ່ນ້ອງ. ແມ່ນ. ເປັນຈັກກະຈັນເລໄລ ແລ້ວກໍມີໃນກູເກີນ ເສີດເຂົ້າເບິ່ງໄດ້ພີ່ນ້ອງ ແລ້ວກໍມີອີ່ຫຼີ ມີລາຄາດ້ວຍ. ລາຄາສູງພ້ອມນະ. ລາຄາສູງ ມີລາຄາພ້ອມພີ່ນ້ອງເອີຍເນາະ. ບໍ່ທຳມະດາພີ່ນ້ອງ. ເປັນສິ່ງສັກສິດວ່າຊັ້ນ. ແມ່ນ. ແລະ ຈັກກະຈັນຕົວອ່ອນ ທຸກຄົນອາດຈະເຄີຍກິນ ອາດຈະຮູ້ຈັກ. ແມ່ນ. ເຈົ້າກໍຕ້ອງຮູ້ແຫຼະໄປ. ແຕ່ວ່າຈັກກະຈັນເລໄລມັນຊິມີຫຼາຍແບບເດີຕູ້ຄຳ. ແບບໃດ? ແບບເຂົາໜ້ອຍ ແບບເຂົາຫຼາຍເດີ ເບິ່ງນະ. ເຂົາຄົນລະສີ ເຂົາແບບແຕກຕ່າງກັນໄປເລີຍຕູ້ຄຳເອີຍນີ້. ແຕ່ໂຕທີ່ເພິ່ນກິນນັ້ນໜ້າຊິເປັນໂຕແບບນີ້. ແລະ ມັນມີພິດບໍ່? ອ່ານເບິ່ງຢູ່. ແປັບໜຶ່ງພີ່ນ້ອງເດີ ເນຍ ເຮົາຕ້ອງເຈາະຫາຂໍ້ມູນເບິ່ງດີໆ ພີ່ນ້ອງເນາະ. ແລະ ອັນນີ້ກະຖືວ່າຄລິບທີ່ຕູ້ຄຳລົງຖືວ່າ ຜິດຫຼືໄມ່? ເປັນຄລິບທີ່ມີປະໂຫຍດຢູ່ເດ້. ນີ້ຕູ້ຄຳກໍໄດ້ຄວາມຮູ້ອີກເນາະ. ຊຶ່ງຄ້າຍໆແບບຫົວກະຊາຍເລີຍແຫຼະເນາະ ເປັນເຂົາເປັນງ່າມເປັນແງ່ງອອກມາ. ໂອ້ ເຂົາວ່າເປັນຫວ່ານຕູ້ຄຳ ຈັກກະຈັນເລໄລ ຄືເຂົາໄປຈຳສິນເປັນຫວ່ານ. ນີ້ ນີ້ ເບິ່ງໃຫ້ພີ່ນ້ອງ. ແຕ່ວ່າຈັກກະຈັນເຂົາວ່າ ຈັກກະຈັນ ແລະ ຫວ່ານຈັກກະຈັນມີຄວາມແຕກຕ່າງກັນຢ່າງໄຣສິ້ນເຊີງ? ຕົວຈັກກະຈັນເປັນມະແລງທົ່ວໄປທີ່ກິນໄດ້, ແຕ່ຫວ່ານຈັກກະຈັນຄືຊາກຈັກກະຈັນທີ່ຕາຍຈາກການຕິດເຊື້ອລາ, ຊຶ່ງມີສານພິດທຳລາຍລະບົບປະສາດ. ແມ່ນແລ້ວ ຫ້າມນຳຮັບປະທານເດັດຂາດ ເພາະ ໂອ້ໂຫ ພີ່ນ້ອງ. ແມ່ນ. ເປັນຫວ່ານອີ່ຫຼີ. ເຫັນບໍ່ ເຮົາເບິ່ງໃນຮູບມັນກໍຊິມີສີຂາວ ຄ້າຍໆເຊື້ອລານີ້ເວີຍ. ໄອ້ໜູເມືອແລ້ວບໍ່? ເມືອລະ. ມື້ຍັງບອກຈັ່ງນັ້ນເນາະ ເກັບໄວ້ກ່ອນພີ່ນ້ອງ. ເປັນຫວ່ານຊະນິດໜຶ່ງ ສະເພາະ FC ເພິ່ນຍັງວ່າເປັນຂອງດີ. ແມ່ນ. ນີ້ພີ່ນ້ອງ ຕູ້ຄຳເສີດເຂົ້າເບິ່ງແລ້ວ. ໂອ້ ມີເດ້ພີ່ນ້ອງ ມີ ອາດເຖິງອັນຕະລາຍເຖິງຊີວິດ. ແມ່ນພີ່ນ້ອງ ຕອນນີ້ຢູ່ໃນຫ້ອງ ICU. ຖືວ່າເຖິງຂັ້ນວິກິດ. ອັນນີ້ເປັນຫວ່ານຈັກກະຈັນ ແຕ່ວ່າຕົວຈັກກະຈັນເນີ້ຍຈະມີຄວາມແຕກຕ່າງກັນ ຄືເພິ່ນວ່າແມ່ນ. ແມ່ນ. ຈັກກະຈັນນີ້ຄືກິນໄດ້ ຮັບປະທານໄດ້. ກິນໄດ້. ແ ແຕ່ຫວ່ານຈັກກະຈັ່ນນີ້ພີ່ນ້ອງ. ແບບຊາກຕົວອ່ອນມັນເພິ່ນວ່າ. ຫຼັງຈາກນັ້ນກໍໄປເປັນເຊື້ອລາ ເຫັນບໍ່? ແມ່ນ. ແມ່ນພີ່ນ້ອງ ທຳລາຍລະບົບປະສາດເປະເລີຍ. ເປະເລີຍ. ເພາະສະນັ້ນ ທຸກຄົນແຊຄລິບນີ້ອອກໄປເນາະ ແຊຄລິບນີ້ອອກໄປ ເພື່ອເປັນອຸທາຫອນ. ເພື່ອເປັນອຸທາຫອນ ບອກຕໍ່ໆກັນໄປເນາະ ແລະ ໃຫ້ທຸກຄົນໄດ້ເຂົ້າໃຈນຳກັນ ພີ່ນ້ອງເອີຍເນາະ. ແມ່ນ. ຕູ້ຄຳກໍໄດ້ຄວາມຮູ້ນີ້ເດ້ນີ້ເນາະ. ແມ່ນ. ໄດ້ຄວາມຮູ້ມາໃຫ້ ໄດ້ຄວາມຮູ້. ກ່ອນອື່ນເນາະ ເຮົາກະຂໍໃຫ້ເພິ່ນປອດໄພ. ແມ່ນ. ໃຫ້ກຳລັງໃຈ ມື້ໃດເຮົາພັກງານພັກວຽກ ເຮົາຈະໄປຢ້ຽມເນາະພີ່ນ້ອງ. ໄປສອບຖາມເພິ່ນເບິ່ງເນາະ. ແມ່ນ. ສ່ວນ ຂໍ້ມູນອີ່ຫຍັງມາເປັນຈັ່ງໃດນະ. ສ່ວນໝູ່ເພິ່ນນີ້ໜັກກວ່າເດ້ວ່າຊັ້ນ ໜັກກວ່າເປັນຫວັດ ພີ່ນ້ອງເອີຍເນາະ. ເອົ້າ FC ທຸກຄົນ ຕູ້ຄຳກໍໄດ້ຄວາມຮູ້ແລ້ວເນາະ ເປັນສິ່ງສັກສິດອີ່ຫຼີພີ່ນ້ອງເອີຍ. ມີແຕ່ວ່າເຮົາກໍພາວະນາໃຫ້ເພິ່ນລອດ ໃຫ້ເພິ່ນຫາຍດີໄວໆເນາະ ບໍ່ໄດ້ເນາະ ເພາະວ່າເຖິງອັນຕະລາຍຊີວິດ ແມ່ນຄວາມເວົ້າອີ່ຫຼີ ມັນເປັນຫວັດ ພີ່ນ້ອງເອີຍເນາະ ເຊິ່ງນຳມາຮັບປະທານບໍ່ໄດ້ນະ ແຕ່ນຳມາບູຊາ ຫຼືວ່າເອົາມາທຳເປັນຂອງສັກສິດໄດ້ອີ່ຫຼີ. ແມ່ນ. ມັນເປັນຫວັດ ພີ່ນ້ອງເອີຍເນາະ. ເອົ້າ ມີແຕ່ວ່າຄລິບນີ້ກໍຝາກໄວ້ສ່ຳນີ້ ພີ່ນ້ອງເອີຍເນາະ. ເອົາມາບອກກັນໃຫ້ຮູ້ເລື່ອງລາວແມ່ນແທ້ຈິງເນາະ ພີ່ນ້ອງເນາະ. ຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລ ກົດແຊ ກົດຕິດຕາມ ແລະ ກົດ Subscribe ໃຫ້ຕູ້ຄຳເນາະ. ຂອບຄຸນຂອບຄຸນຫຼາຍໆ ພີ່ນ້ອງ. ສຳລັບຄລິບນີ້ກໍຝາກໄວ້ສ່ຳນີ້ເນາະ. ເຮົາສອງຄົນຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.